ኦሪት ዘዳግም ምዕራፍ 26። ወለእመ ቦእከ ውስተ ምድር ዘይሁበከ እግዚአብሔር አምላክከ ትትዋረሳ ርስተ ወነበርከ ውስቴታ ትነሥእ እምፍሬ ምድር ዘወሀበከ እግዚአብሔር አምላክከ ወትወዲ ውስተ ቀርጠሎን ወተሐውር ውስተ መካን ዘኀረየ እግዚአብሔር አምላክከ ከመ ይሰመይ ስሙ በህየ ወትበውእ ኀበ ካህን ዘሀለወ በውእቱ መዋዕል ወትብሎ አየድዕ ዮም ቅድመ እግዚአብሔር አምላኪየ እስመ በጻሕኩ ውስተ ምድር ዘመሐለ እግዚአብሔር ለአበዊነ ከመ የሀበነ። ወይነሥኦ ካህን ለውእቱ ሙዳየ ቀርጠሎን እምውስተ እዴከ ወያነብሮ ቅድመ ምሥዋዑ ለእግዚአብሔር አምላክከ። ወትብል ቅድመ እግዚአብሔር አምላክከ አበውየ ወፅኡ እምድረ ሶርያ ወወረዱ ውስተ ግብፅ ወነበሩ ህየ እንዘ ውሑዳን እሙንቱ በኍላቌሆሙ ወኮኑ በህየ ሕዝበ ዐቢየ ወመልኡ ወዐበዩ ወአዕበዩ ብዙኀ ወሣቀዩነ ግብፅ ወአሕመሙነ ወገበሩነ ዕጹበ ግብረ። ወጸራኅነ ኀበ እግዚአብሔር አምላክነ አምላከ አበዊነ ወሰምዐ እግዚአብሔር ቃለነ ወርእየ ሕማመነ ወስራሐነ ወሥቃየነ ወአውፅአነ ለሊሁ እምድረ ግብፅ በእድ ጽንዕት ወበመዝራዕት ልዑል በዐቢይ ግርማ ወበዐቢይ ተአምር ወመድምም። ወአብአነ ውስተ ዝንቱ መካን ወወሀበናሃ ለዛቲ ምድር እንተ ትውሕዝ ሐሊበ ወመዓረ። ወይእዜኒ ናሁ አምጻእኩ ቀዳሜ እክለ ምድርየ ዘወሀበኒ እግዚአብሔር ምድረ እንተ ትውሕዝ ሐሊበ ወመዓረ። ወትሰግድ ቅድመ እግዚአብሔር አምላክከ ወትትፌሣሕ በኵሉ በረከት ዘወሀበከ እግዚአብሔር አምላክከ አንተ ወቤትከ ወሌዋዊኒ ወግዩርኒ ዘኀቤከ። ወእምከመ ፈጸምከ ዐሥሮተ ኵሉ ዐሥራት ዘእክለ ኵሉ ምድርከ በሣልስ ዓም ወእምዝ ዘዓመ ዳግም ትኤስር ክልኤተ ዐሥራተ ወትሁቦ ለሌዋዊ ወለግዩርኒ ወለእጓለ ማውታ ወለእቤር ይብልዕዎ በሀገርከ ወይጽገቡ። ወትብል በቅድመ እግዚአብሔር አምላክከ አንጻሕኩ ዘእቄድስ ለከ እምነ ቤትየ ወወሀብክዎ ለሌዋዊ ወለግዩር ወለእጓለ ማውታ ወለእቤር በከመ ኵሉ ትእዛዝ ዘአዘዝከኒ። ኢተዐደውኩ ትእዛዘከ ወኢረሳዕኩ ወበሕማምየኒ ኢበላዕኩ እምኔሁ ወኢሦዕኩ መሥዋዕተ ኃጢአት እምኔሁ ለርኵስየ ወኢወደይኩ ውስተ በድን እምኔሁ። ወሰማዕኩ ቃለ እግዚአብሔር አምላኪየ ወሰማዕኩ ኵሎ ዘአዘዝከኒ። ወነጽር እምቤተ መቅደስከ እምሰማይ ወባርክ ሕዝበከ እስራኤል ወምድረኒ እንተ ወሀብከነ ዘከመ መሐልከ ለአበዊነ ከመ ተሀበነ ምድረ እንተ ትውሕዝ ሐሊበ ወመዓረ። ወበዛቲ ዕለት እግዚአብሔር አምላክከ አዘዘከ ከመ ትግበር ኵሎ ዘንተ ኵነኔሁ ወትዕቀብ ፍትሖ ወትግበሮ በኵሉ ልብከ ወበኵሉ ነፍስከ ወትሑር በፍናዊሁ ወትዕቀብ ፍትሖ ወኵነኔሁ ወትስማዕ ቃሎ። እስመ እግዚአብሔር ኀረየከ ዮም ከመ ትኩኖ ሕዝበ ለርእሱ በከመ ይቤለከ ከመ ትዕቀብ ኵሎ ትእዛዞ ወትኩን መልዕልተ ኵሉ አሕዛብ። ወገብረ ለከ ስመ ዐቢየ ወምክሐ ወክብረ ከመ ትኩን ሕዝበ ቅዱሰ ለእግዚአብሔር አምላክከ በከመ ይቤለከ።